ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍, ଇହାଦେ ଇଟା ମୁଇଁ ଆଜି ଆଉ ଭିଡ଼ିଓ ବନାବାର୍ ଲାଗି ବି ଟାଇମ୍ ନାଇଁ ପାଇଲିନ। ଆଉ ଆଜି ମତେ ଟିକେ ସବୁ କାମ୍ ଧାମ୍ କରୁନ୍ କରୁନ୍ ଲେଟ୍ ହେଇଗଲା। ଯେନ୍ତା କି ଜାନିଛନ୍, ରଜ ସରିଗଲାନ, ଆଉ ଆଜି ହଉଛି ଲକ୍ଷ୍ମୀ ସ୍ନାନ। ତ ସେଥିର୍ ଲାଗି ଇଟା ଦେଖୁନ୍, ପୁରୀ ଆଉ କ୍ଷୀରି ଇଟା ବନେଇଛୁଁ। ଆଉ ଆମେ ତ ଅରୁଆ ଭାତ୍ ଭୁତି ନାଇଁ ଖାଉଁ, ଆଉ ଉଷୁନା ଖାଇଲେ ବି ଚଲସି। ବାକି ନିକେ ଆଜି ଦିନ ଯାକର ଅରୁଆ ଖାଏମୁ, ଯେହେତୁ ଆଜି ମାଙ୍ଗଳିକ ଶ୍ରାଦ୍ଧ ଅଛେ ବେଣୁର ବ୍ରତର ଲାଗି, ଆଉ ହେଟା ଫେର୍ ସନ୍ଧ୍ୟାରେ କଲସ୍ ବୁଡ଼େଇ ଯିମୁ, ସେଥିର୍ ଲାଗି ଆଜି ଦିନ ଯାକର ଲେସୁନ୍ ନି ଖାଉନ୍ ନ। ତ ଏଇଟା ଆଜି ଖାଲି ପୁରୀ କ୍ଷୀରି ବନେଇକରି ତ ଭୋଗ ଲଗେଇଦେମୁ। ମା ହେଟା ଭୋଗ ଲଗେଇ ବି ସାଇଲେନ, ତ ଏଇଟା ଟିକେ କରିଦଉଛନ୍, ଜଲଖିଆ ବି ହେଇଯିବା ଖାଇବାରଟା। ଆଉ ଇହାଦେ ଆମର୍ ଯିବାର ଅଛେ ବେଣୁ ଘରକେ, ଆଉ ଆଜି ନିମନ୍ତ୍ରଣ ବସା, ତାକର ମାଙ୍ଗଳିକ ଶ୍ରାଦ୍ଧ ଅଛେ, ସେଥିର୍ ଲାଗି। ଆଉ ଏଇଟା ନିକେ ମୁଇଁ ଏଇଟା ମୋର୍ ଉପରର୍ ଲାଗି ଏଇଟା ଟିକେ ନଉଛେଁ, ଭୋଗ ଲଗାମି। ଆଉ ଆଜି ମହାପୁରୁ ପତର୍ ସବୁ ସଫା ସୁତର୍ କରିକି ପୂଜା କଲା ବେଲକେ ନିକେ ଟାଇମ୍ ହେଇଯାଉଛେ ପୁରା, ବହୁତ ଟାଇମ୍ ହେଇଗଲାନ ଆଜି। ଆଉ ସକାଲୁ ଉଠିକିରି ଏତେ ଟିକେ ଘର୍ ଦୁଆର୍ ବନ୍ଧ ସବୁ କାମ୍ କଲା ବେଲକେ ଟାଇମ୍ ନି ହେବାର୍। ତ ଏଇଟା ସବୁ ସରଲାନ, ପୁରୀ ପୁରା କରବାର୍ ଲାଗି ବୋଇଲେ ସରି ସାରିଲାନ। ଆଉ ଏଇଟା ମୁଇଁ ନେଇକରି ଉପରେ ଯାଉଛେଁ, ଭୋଗ ଟିକେ ଲଗେଇଦେମି। ତାପରେ ଇହାଦେ ଆମେ ଯିମୁ ବେଣୁ ଘରକେ। ଆଉ ଭିଡ଼ିଓ ବନାବାର୍ ଲାଗି ବି ପାଖେ ଟାଇମ୍ ନି ଥାଇ, ଆର୍ ମେକଅପ୍ ହେବାର୍ ଲାଗି ବି ଟାଇମ୍ ନି ଥାଇ। ଆଉ ମା ବି ଯେ ଗଲେନ, ନାନୀ ଗଲେନ, ଆଉ ମତେ ଫୋନ୍ କଲେ, ସମସ୍ତେ ଆସ୍ଲେନ, ଆ ଜଲ୍ଦି ବୋଲିକିରି। ବେଲେ ନିକେ ମୁଇଁ ଆଉ ଲିପଷ୍ଟିକ୍ ଟିକେ ଖାଲି ଲଗେଇଦେଲି ଆଉ ଚାଲ୍ଲି। ଆଉ ଆମର୍ ତ ପାଖେ ତ ବହୁତ ମଜା ଲାଗ୍ବା। ଆଉ 15 ଦିନ୍ ପରେ ବେଣୁର ବ୍ରତ ଅଛେ। ତ ଏଇଟା ଆମେ ଆସ୍ଲୁନ, ଏଇଟା ଛାତ ଉପରେ ଏଇଟା କରବେ ସବୁ, ଯେନ୍ତା କରେହି ବସା କରସନ୍, ଆମର୍ ଆଡ଼େ ତ ଆମେ ଏନ୍ତା କରି କରସୁଁ। ଆଉ ଏଇଟା ମା'କେ ଏଇଟା ଅଲତା ମଖେଇ ଦଉଛନ୍, ଆଉ ସମକର୍ନୁ ସିନିୟର୍ ବେଲେ ଏଇଟା ତାକର୍ ପୁରା ଛାତ ଉପରେ ଏଇଟା କରାହଉଛି। ଆଉ ଇନେ ରନ୍ଧା ବଢ଼ା ବି ଏଇଟା କରାହେବା, ଆଉ ଇନେ ପୂଜା ପୂଜି ବି କରାହେବା। ଦିଦି ମାନକେ ହୋମୱାର୍କ କର ବୋଲେ ଆଉ। ଆର୍ ଗୁଟେ କରବ କାଏଁ ଯେ, ତମେ ବିହାଘର କରବ କାଏଁ? ଏ ବା ଜଲ୍ଦି ଜଲ୍ଦି ସାର ବୋଲଛି। ଏ ଦେ ନାନୀ ଆଇଲେ ନ। ଆସ ନାନୀ ଆଡ଼େ। ମାଗୁଛନ୍ କେଁ? ନେଇ ଦିଅ ଏ ଟୁନି। ନାନୀ ନମସ୍କାର। ଏ ଦେ ନା, ଏ ଦେ ନିଅ। ଟୁନି, ନେଇ ଦିଅ ତଲକେ ଟିକେ ଘିଅ ଟିକେ। ଏଠି ବଢ଼ିଆ ହେସି ପୁରା। ହଁ, ବଢ଼ିଆ ହେସି। ବର୍ତନ ମାନେ ଯେନ୍ ବିକି ଆନସି। ମୁଇଁ ଦେମି। ସିଲଭର ଡେକ୍ଚି ଫେକ୍ଚି ଆନିନି ଟିକେ। ରହିଥ, ରହିଥ ମାଉସୀ, ବସ ଟିକେ। ବସ, ଫଟୋଟେ ଉଠାମା, ବସ। କେତେ ଲୋକ ହେଲେ? ଆର୍ ଜଣେ ବନ୍ଦ ଦେଲେ, ଦେ ରେ, ବନ୍ଦ ଦେ। 7 ବାଜେ। ଏ ଦୁଇ ତିନିଟା ଅଛେ ଯେ, ଭାଇ, ଦୁ ଲୋଟା ନେଇଯାଅ। ହଁ, ଫୁଲ୍ ଫୁଲା ଦେ। ରବରଟେ ଅଛି ଦେଖ। ଆଉ ଏଇଟା ଉପରେ ପୂଜା ସାରିଲୁନ, ତାପରେ ଏଇଟା ତାକର ଯେନ୍ ପୂଜା ପୂଜି ଯେନ୍ କରସନ୍ ନିକେ, ଏଇଟା ସବୁ କରାହଉଛେ। ଆଉ ମୁଇଁ ଏଇଟା ଘରକେ ପଲଉଛେନ, ବେଲେ ଘରେ ଟିକେ ରନ୍ଧା ବଢ଼ା କରମି ଆଉ ପଛେ ଟିକେ ଆଏମି। ଇନ ରନ୍ଧା ବଢ଼ା ତ ଯେନ୍ତା ହେଲେ ବି ଲେଟ୍ ହେବା। ବେଲେ ଆମର୍ ବାପା ତ ପୁରା 11 ବଜେନୁ ଖାଇବାରଟା ମାଗୁଛନ୍, ବେଲେ ସେ 11 ବଜେନୁ ଖାଏସନ୍, ବେଲେ ଜଲ୍ଦି ଟିକେ ରନ୍ଧା ବଢ଼ା ସାରଲେ ଯାଇକରି। ଆଉ ମାମୁନ୍ ବି ଅଛେ, ଶୁଇଛେ ତାଲି, ତାହାକେ ଉଠେଇ ଉଠା କରି ରେଡ଼ି କରି କୁରା କରି ଏଇଟା ଫେର୍ ଆସ୍ମି। ଆଉ ଏଇଟା କ୍ଷୀରି ଆଉ ପିଠା ଦେଇଛନ୍। ଏଇଟା ଖୁଆ ବୋଲୁଥିଲେ ଯେ ନିକେ ନି ଖାଉନ ଯଉଛନ ବେଲେ କି ନିକେ ଏଇଟା ଘରେ ଖାଏବ ବୋଲିକି ଦେଇଛନ୍। ଏଇଟା ପିଠା କରିଥିଲେ ଆଉ କ୍ଷୀରି କରିଥିଲେ। ଆଉ ବାକି ଏଇଟା ସବୁ ରନ୍ଧନିଆ ରନ୍ଧା ବଢ଼ା କରୁଛେ। ଆଉ ମାମୁନ୍‌କେ ଦେଖୁନ୍, ପୁରା ଗାଧି ପାଧି କରି ପୁରାପୁରି ରେଡ଼ି ହେଇଗଲାନ। ବେଲେ ମୁଇଁ ତାହାକେ ବୋଲୁଥିଲି ଟିକେ ରନ୍ଧା ବଢ଼ା ସାରି ଦେସି ଆଉ ଯିମା ହେନ୍‌କେ ବୋଲୁଥିଲି। ହେନ୍‌କେ ଯିବାର୍ ଲାଗି ତଲ୍ ଉପର୍ ହେଇଗଲାନ। ବେଲେ ପୁରା ଦେଖୁନ୍, ନିଜେ ନିଜେ ମେକଅପ୍ ହେଇଛେ ପୁରା, ତାକେ ଆଉ କିଛି କରବାକେ ନି ପଡ଼ବାର୍। ନିଜେ ବି ଗାଧି ବି ଦଉଛି, ଖାଲି ବ୍ରଶ୍ ଟିକେ ନି ଜାନିବାର୍ ତାଲି, ବ୍ରଶ୍ ଟିକେ କରାଲେ ହେଇକିରି, ବାକି ସବୁ କାମରେ ଏକ୍ସପର୍ଟ। ଆଜିର ରନ୍ଧା ବଢ଼ା ଦେଖୁନ୍, ନାନୀ ସେନେ ଅଛନ୍ ବେଲେ, ସେନେ ଆମେ ଖାଏମୁ। ବାପା ମା, ବାପା ତ ଆମର 11 ବଜେନୁ ଖାଏସନ୍, ତ ଆସ୍ଲି ଏଇଟା ରନ୍ଧା ବଢ଼ା କରି। ଆଉ ଏଇଟା ମାମୁନ୍ ଗଲାନ ଆୟୁଷ ସାଙ୍ଗେ, ଏଇଟା ଭେଣି ଆଉ କରଟି ପାତଲ ଘଣ୍ଟା ବନେଇ ଦେଇଛେଁ। ବଜା ବାଜୁଛେ, ଶୁଣୁଛନ୍ ତ। ଆଉ ଏଇଟା ହେଲା ଡାଲି। ଭଜା ଭାଜି ଦେଇଛେଁ, ଦୁଇ ଜଣଙ୍କର ଲାଗି ବେଲେ କମ୍ ନ, ଆର୍ ବେଶୀ କିଛି ନି କରିନ। ଆଉ ଏଇଟା ବଡ଼ି ଭାଜି ଦେଇଛେଁ ଏଇଟା। ଆଉ ସକାଲର ପୁରୀ ପୁରା ଏଇଟା ସବୁ ଅଛେ। ଆଉ ଭାତ ଦୁଟା ବାକି ଏଇଟା ବସେଇଛେଁ, ଏଇଟା ହେଲେ ମୁଇଁ ବି ଯିମି। ଆମର ସାବିତ୍ରୀ ବେଶୀ କାମ କରୁଛନ୍ ବୋଲିକିରି। କଞ୍ଚା ମିର୍ଚା ଗୁଟେ ଦେଇଥ ବୋଲେ। ନାଇଁ, ନାଇଁ, ଗୁଟେ ଆମ୍ବିଳାର ଚଟନି। କ୍ୟା ଖାଇ? ମାମୁନ୍ ର। ଇଟା ଆମେ କଲସ୍ ବୁଡ଼ି ଯିବାର୍ ଲାଗି ଇଟା ଆସିଥିଲୁ, ବାକି ଏତେ ଜୋର୍ ବର୍ଷା ହେଲା, ଏତେ ଜୋର୍ ଘଡ଼ଘଡ଼ି ବିଜଲି ବର୍ଷା ଯେ ନିକେ ଇଟା ଆମେ ଇନେ ଅଟକି ଦେଇଛୁଁ। ପହଲା ତ ଧୁକା ପବନ ଷ୍ଟାର୍ଟ ହେଲା, ବେଲେ ଇଟା ରାତ୍ ବି ହେଇଗଲାନ, 2 ଘଣ୍ଟା ହେଇଗଲାନ, ଇଟା ଆମେ ମଣ୍ଡପ ଭିତରେ ରହିଗଲୁ। ଇଟା ଏତେ ବର୍ଷା, ବଲାଙ୍ଗୀରରେ ଏତେ ଜୋର୍ ବର୍ଷା, ବାପରେ, ଫାର୍ଷ୍ଟ ଟାଇମ୍ ବର୍ଷା ହେଇଛେ ଏତ୍କି ଇଟା। ଏନେ କେତେ ବର୍ଷା ହଉଛେ, ଆମେ କଲସ୍ ବୁଡ଼ି ଯିବାର୍ ଲାଗି ଆସିଥିଲୁ, ଏତେ ବର୍ଷା ହେଲା ଯେ ଇଟା ନିକେ ଆମେ ଆରୁ ଯାଇ ନି ପାରଲୁ, ଇଟା ଅଟକି ଦେଇଛୁଁ ଏନେ ଇଟା। ଢୋଲର ଚାର୍ଜ ଦବ। बोर नहीं लगता कि नहीं? ये बोर लगती क्या है ये? ତମେ ମାନେ ଷ୍ଟାର୍ଟ କରିଦିଅ ନିଜେ। ହଏ। ତମେ ଆରମ୍ଭ କଲେ ଆମେ କରୁଛୁ। ଷ୍ଟାର୍ଟ କରିଦିଅ। କାଇଁ ଗଲେ ଲିଡର ଆମର? ଆଗ 7ଟା। ରହ, ରହ। ମେନ୍ କଲସ୍ ଆଗ। ନଡ଼ିଆ କାଢ଼ି ଦିଅ, ଆମ୍ ପତର ବି ହାତ ଧରି ଦିଅ। ପାଞ୍ଚଟା ଯିଏ ଧରିଥିଲ। ମାନେ ପଇସା ପଛେ ରଖ, ପଇସା ପଛେ ବାହାର କର। ଦିଦି, ଗୁଟେ ହେଟା ଦେଇଦିଅ, ସାମନାଟା। କାଟା ନ? ନାନୀ, ଏଇଟା ଗୁଟେ ଦେଇଦିଅ। ନାଇଁ। ଏ ଦେ। ଇଟା ବି ବୁଢ଼ା ବେଭାର ପଡ଼ିଯିବା, ରଖିଦିଅ। ପତ୍ର ରଖିଦିଅ। ମୁଁ ଧରିମି ବଟା, ଚାଲିକରି ଯିବୁ, ମୁଁ ବଟା ଧରିମି, ଆର୍ ଚାମଚ ଧରି, ହେଲା, ଏଇଠି ପଞ୍ଚପତ୍ର ପଡ଼ିଛି, ସମସ୍ତଙ୍କୁ ଟିକେ ଟିକେ ହାତେ ଦେଇଦିଅ, ଚରଣାମୃତ ଦେଇଦିଅ। କର୍ତ୍ତାକେ ଛାଡ଼ିକରି। ଓଁ କେଶବାଭ୍ୟୋ ନମଃ, ନାରାୟଣାଭ୍ୟୋ ନମଃ, ମାଧବାଭ୍ୟୋ ନମଃ, କିଛି ନି ପାନେ ବିଷ୍ଣୁ ବିଷ୍ଣୁ କହିକି ତିନି ଥର ପିଅ। ଟିକେ ଟିକେ। ହାତ ଧୋଇବ ଯେ, ହାତ ଧୋଇବା ଲାଗି ଦିଆ ହବା ଯେ। ବିଷ୍ଣୁ, ବିଷ୍ଣୁ, ବିଷ୍ଣୁ। ଇଟା ଆସ୍ଲୁଁ, ଇହାଦେ 9 ବାଜଲାନ, ଆଉ ନାନୀ ଆଗରୁ ଏକା ପଲେଇ ଆସିଥିଲେ ନ, ଯେହେତୁ ରନ୍ଧା ବଢ଼ା ଦୁଇ ଲୋକ ରହି ନି ପାରୁ, ବେଲେ ଇହାଦେ କଥା ଲାଗିଗଲାନ ରେ ବା। ଆଉ କେତେଟା କୁକୁର୍ ଶୁଇଛନ୍ ଏନେ? 10-12ଟା। ବର୍ଷା ଟିକେ ହେଲା କେ ଶାନ୍ତି। ଆଜି ଆମର୍ ରାସ୍ତାର ଲାଇନ୍ ନିନ। ଆଉ ହେଆଡ଼େ ଦେଖୁନ୍, ହେଟା ବିହାଘର ଚାଲିଛେ।